ຂົ້າມາເຖີດ. ລືມແລ້ວບໍ? ຄຳວ່າກຳມະຖານ ແປວ່າຖານທີ່ຕັ້ງແຫ່ງການກະທຳ. ຖ້າເຮົາບໍ່ມາຝຶກຫັດດ້ວຍຕົນເອງ, ແຄ່ການໄດ້ຍິນໄດ້ຟັງຊື່ໆ ແລ້ວເອົາໄປຄິດເອົາເອງ, ມັນບໍ່ມີທາງທີ່ຊິເຂົ້າໃຈເຂົ້າເຖິງໄດ້ດອກ. ບໍ່ເຂົ້າໃຈ. ແມ່ນຊິທ່ອງໄດ້ເບິດທັງເຫຼັ້ມນັ້ນກໍບໍ່ເຂົ້າໃຈ. ຢ່າຄິດວ່າເປັນຂອງງ່າຍເດ້ ແລ້ວກໍຢ່າຄິດວ່າເປັນຂອງຍາກ. ເຮົາຕ້ອງມີຖານທີ່ຕັ້ງ ທີ່ຍຶດໜ່ຽວເອົາໄວ້ສິ່ງໃດສິ່ງໜຶ່ງ. ກຳມະຖານ 40 ຢ່າງນັ້ນນະ ເປັນວິທີການທີ່ຊິເຮັດໃຫ້ເຮົາຢຸດຄວາມຄິດທີ່ມັນຟຸ້ງສ້ານກະຈາຍໄປ ໂດຍອາໄສຄຳບໍລິກຳ ທີ່ວ່າກຳມະຖານ 40 ຢ່າງ 40 ທັດ ເພື່ອຊິໃຫ້ເຂົ້າເຖິງຄວາມອາລົມອັນເປັນອຸເບກຂາ. ອາລົມຂອງຄົນທຸກຄົນນັ້ນລະ ມີຢູ່ສາມຢ່າງ. ສຸຂະເວທະນານັ້ນ ຄວາມຮູ້ສຶກ ເຫັນບໍ່ລະ? ສຸຂະເວທະນາ, ທຸກຂະເວທະນາ ແລະກະອຸເບກຂາເວທະນາ. ເພິ່ນກໍເລີຍໃຫ້ມີຄຳວ່າກຳມະຖານ 40 ຢ່າງ ເພື່ອຊິໃຫ້ເຂົ້າໄປຢູ່ໃນຄວາມຮູ້ສຶກທີ່ມັນເສີຍໆໄດ້ສາກ່ອນ. ເພາະວ່າຄວາມຮູ້ສຶກຂອງຄົນກັບຄວາມຄິດຂອງຄົນ ຕັ້ງແຕ່ຕື່ນຂຶ້ນມາ ມັນຊິຄິດຫາຜູ້ນັ້ນຜູ້ນີ້ ວິ່ງຫາຄວາມສຸກນັ້ນເອງ ວິ່ງແລ່ນຫາສຸຂະເວທະນາ ຄິດໄປຫາຜູ້ນັ້ນ ຄິດໄປຫາຜູ້ນີ້ ຕັ້ງແຕ່ເຊົ້າຈົນຢັນຄ່ຳເລີຍລະ. ກ່ອນທີ່ຊິນອນກໍຄິດຢູ່ຫັ້ນ ກ່ອນທີ່ຊິຫຼັບ ບໍ່ແມ່ນກ່ອນທີ່ນອນ ນອນຄິດເລື່ອງນັ້ນ ນອນຄິດເລື່ອງນີ້ ສົ່ງຄວາມຮູ້ສຶກນຶກຄິດໄປສຸກໄປທຸກກັບຜູ້ອື່ນເບິດ ໄປສຸກໄປທຸກກັບສັດລ້ຽງ ສຸກທຸກກັບສິ່ງຂອງຊັບສົມບັດ ໄປສຸກໄປທຸກກັບສິ່ງທີ່ຍັງບໍ່ມີ ໄປສຸກໄປທຸກຢູ່ກັບສິ່ງທີ່ມີຢູ່ແລ້ວກໍຄືກັນ. ມີແຕ່ຄວາມດີ້ນລົນສະແຫວງຫາ. ສະນັ້ນຄຳວ່າກຳມະຖານນີ້ ຈຶ່ງວ່າ ຖານທີ່ຕັ້ງແຫ່ງການກະທຳ. ຄຳວ່າກະທຳນີ້ ເພິ່ນເອົາຈິດເຈດຕະນາໃນການກະທຳ. ເຮົາຈຶ່ງມີຫຼັກຍຶດອາໄສອານາປານະສະຕິ ຮູ້ລົມຫາຍໃຈເຂົ້າອອກ ນີ້ກໍເປັນຫຼັກຍຶດ ແລະ ເກີດອາການປີຕິເກີດຂຶ້ນ ແລ້ວເຮົາເອົາມາເປັນຄຳວ່າອຸເບກຂາເວທະນາ. ຄວາມຮູ້ສຶກອັນນີ້ເປັນຄວາມຮູ້ສຶກທີ່ຍັງກາງໆຢູ່ ເພາະວ່າລໍການກະທົບ ບໍ່ແມ່ນລໍລະ ແຕ່ເປັນຄຳເວົ້າຊື່ໆ. ເມື່ອມີຄວາມກະທົບກັນອັນເກີດຂຶ້ນແລ້ວ ຖ້າຄົນບໍ່ຢູ່ໃນຄວາມເປັນກາງໆ ຄວາມຮູ້ສຶກທີ່ເປັນກາງໆ ຫຼື ອຸເບກຂາເວທະນາຕົວນີ້ ມັນຊິບໍ່ຮູ້ຈັກ ມັນຊິບໍ່ຈັກປຽບ ບໍ່ຈັກທຽບ. ຄຳວ່າສຸຂະເວທະນາ ຫຼື ທຸກຂະເວທະນານະ ເວລາກະທົບກະທົ່ງຊຶ່ງກັນແລະກັນ ນັ້ນແຫຼະ ຖ້າເຮົາມາຢູ່ໃນລະຫວ່າງກາງມັນໄດ້ແລ້ວ ເອີ້ນວ່າອຸເບກຂາເວທະນາໄດ້ແລ້ວນີ້ ເຮົາກໍຊິຄ່ອຍໆຮູ້ຈັກຄຳປຽບຄຳທຽບນັ້ນເອງ. ຕັ້ງແຕ່ກີ້ບໍ່ທັນໄດ້ມີຄຳວ່າອຸເບກຂາເວທະນາດອກ ມີແຕ່ແລ່ນຫາຄວາມສຸກ ແລ່ນຫາຊັບສົມບັດ ແລ່ນຫາເພື່ອຊິໄດ້ສົມຈິດສົມໃຈປາດຖະໜາເຈົ້າຂອງເອງນັ້ນແຫຼະ ມັນເລີຍບໍ່ຮູ້ຈັກ. ເມື່ອເຮົາມາມີຈິດຕັ້ງໝັ້ນໃນໂຕນີ້ ໃນອຸເບກຂານີ້ ເຮົາຈຶ່ງຈະເຫັນໄດ້ບາດນີ້. ໂດຍຫຼັກຂອງເຮົາເອງກໍຄືເອົາລົມຫາຍໃຈເຂົ້າຫາຍໃຈອອກ ແລ້ວກໍເພີ່ມເຕີມຂຶ້ນມາດ້ວຍເອົາອາການປີຕິ ຊຶ່ງເປັນຈຸດນິ້ມໆໜ່ວງໆຢູ່ໃນລະຫວ່າງກາງໜ້າຜາກ ເລີຍເອີ້ນວ່າຈຸດອຸນາໂລມ. ຖ້າວ່າປີຕິມັນຫຼາຍຢ່າງ ຖ້າບໍ່ມາເປັນເຄື່ອງຍຶດໄວ້ສາກ່ອນ ຍຶດນີ້ຍຶດໃນສິ່ງດຽວ ເພື່ອຊິເຫັນສິ່ງອື່ນໆທີ່ເຮົາເຄີຍຍຶດມາກ່ອນ. ຍຶດອີ່ຫຍັງລະ? ຍຶດສຸກ ຍຶດຄວາມໄດ້ມາ ຍຶດລາບຍົດ ຍຶດສັນລະເສີນນັ້ນເອງ. ແຕ່ກ່ອນເຮົາຍຶດສິ່ງເຫຼົ່ານີ້ ສິ່ງທີ່ເຮົາບໍ່ປາດຖະໜາກໍຄືທຸກ ກໍຄືຄວາມເສຍໄປ ກໍຄືຄວາມນິນທາກ່າວຕູວ່າຮ້າຍ. ອັນພວກນີ້ເຮົາບໍ່ຍຶດເດ້ ແຕ່ວ່າມັນເປັນຂອງຕິດກັນຢູ່. ຄວາມໄດ້ລາບ ຄວາມຍຶດເອົາຄວາມໄດ້ລາບ ຄວາມເສື່ອມລາບນະ ໄດ້ລາບຈັ່ງຊີ້ ບໍ່ໄດ້ຍຶດດອກ ອັນຄວາມເສື່ອມນີ້ ມັນໄປຍຶດຄວາມໄດ້ຢ່າງດຽວ. ມັນເອົາຕັ້ງແຕ່ສີ່ໜ້າ ສີ່ດ້ານ. ຖ້າເປັນຕາກໍຕາຂ້າງດຽວ ເອົາສຸກເນາະ. ນີ້ ຄົນເຮົາປາດຖະໜາຄວາມສຸກ ລາບ ຍົດ ແລະ ຄວາມໄດ້ ເນຍ ສີ່ຢ່າງນີ້ ຄວາມທຸກບໍ່ປາດຖະໜາຈັກຄົນ ແຕ່ວ່າກະທຸກຄືເກົ່ານັ້ນແຫຼະ ເພາະວ່າມັນເປັນຂອງຕິດກັນຢູ່. ຄວາມເສື່ອມລາບກໍບໍ່ມີຜູ້ໃດປາດຖະໜາ ແຕ່ວ່າມັນກະເສື່ອມ ມັນຂອງຕິດກັນຢູ່ແນ່. ຄວາມນິນທາກ່າວຕູໃສ່ຮ້າຍ ກໍບໍ່ມີຜູ້ໃດປາດຖະໜາ ກໍມັນມານຳກັນກັບຄຳສັນລະເສີນນັ້ນ ມັນເປັນຈັ່ງຊັ້ນ. ຄວາມເສຍໄປ ໄດ້ສິ່ງໃດສິ່ງໜຶ່ງມາແລ້ວ ບໍ່ມີຜູ້ໃດຢາກເສຍໄປດອກ ແຕ່ວ່າມັນກໍຕ້ອງເສຍໄປ ເພາະວ່າມັນເປັນຂອງຕິດກັນຢູ່. ສະນັ້ນເຮົາຈຶ່ງມີຫຼັກຍຶດຂອງເຮົາເອງ. ຖ້າເຮົາບໍ່ເຫັນຫຼັກຍຶດໂຕນີ້ ເຮົາຊິບໍ່ເຂົ້າໃຈເລີຍ. ເຮົາຊິບໍ່ເຂົ້າໃຈຄຳວ່າໂລກະທຳແປດ ເຄື່ອງກະທົບຈິດໃຈໃຫ້ຫວັ່ນໄຫວ ເຄື່ອງກະທົບຈິດໃຈໃຫ້ເກີດຄວາມກັງວົນ ແລະ ເຮົາຮ້ອນ ເຄື່ອງກະທົບພວກນີ້ ໃຫ້ເກີດອາລົມ ຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ ສອງຢ່າງ. ຄົນເຮົາມີອາລົມຢູ່ສອງຢ່າງ ຖ້າບໍ່ເຂົ້າມາຝຶກຫັດພາວະນານີ້ ບໍ່ຮູ້ຈັກເລີຍວ່າອາລົມຄວາມຮູ້ສຶກຂອງຄົນມີຢູ່ສາມຢ່າງ. ສຸຂະເວທະນາ ທຸກຂະເວທະນານີ້ ເຫັນບໍ່ ຕິດກັນ. ແຕ່ວ່າອຸເບກຂາເວທະນານີ້ ບໍ່ຮູ້ຈັກວ່າຊິເຮັດຈັ່ງໃດ ບໍ່ເຂົ້າໃຈ ບໍ່ເຄີຍພົບພໍ້. ຕື່ນຂຶ້ນມາມີຕັ້ງແຕ່ແວດໆໆ ຫາຜູ້ນັ້ນຫາຜູ້ນີ້ ແລ່ນຫາຄວາມສຸກກັບຄວາມທຸກຢູ່ຫັ້ນແຫຼະ. ຜູ້ໃດອາລົມຄ້າງໄວ້ຕັ້ງແຕ່ກ່ອນທີ່ຊິຫຼັບ ຄ້າງຫຍັງ ຄ້າງສົມມຸດວ່າຄຽດຜູ້ນັ້ນຊັງຜູ້ນີ້ນັ້ນແຫຼະ ຕື່ນເຊົ້າມາມັນກໍຄ້າງຕໍ່ ມັນກໍໄຫຼຕໍ່ເລີຍ. ຄິດພິຈາລະນາຕໍ່ເລີຍ ເກີດຄວາມເຮົາຮ້ອນ ແລະ ກັງວົນນັ້ນແຫຼະ ອາລົມຄວາມຮູ້ສຶກອັນນັ້ນເກີດຂຶ້ນ. ອາລົມຄວາມຮູ້ສຶກນັ້ນແຫຼະບອກວ່າມັນເປັນພົບ. ບຸກຄົນທີ່ມີຄວາມຮູ້ສຶກໃນຄວາມໂກດ ນິລະຍະຄະຕິພົບ ນະລົກ. ຕອນນັ້ນຈິດໃຈຂອງຄົນຜູ້ນັ້ນ ຄວາມຮູ້ສຶກຂອງຄົນຜູ້ນັ້ນໄປເກີດໃນນະລົກແລ້ວ ພຽງແຕ່ວ່າໃຈບໍ່ທັນຂາດ ຕາຍອອກຈາກຮ່າງກາຍຊື່ໆເດ້. ຖ້າຕາຍປັບມັນກໍໄປແບບນັ້ນເລີຍ. ເຖິງວ່າເພິ່ນຈັ່ງທຽບຄຳເວົ້າດ້ວຍວ່າ ຈິດຕິດທີ່ໄຫນຍ່ອມໄປເກີດທີ່ນັ້ນ. ຈິດອາລົມຄວາມຮູ້ສຶກ ຫຼືວ່າຈິດມະໂນວິນຍານ ມັນກໍໄປຫັ້ນລະ. ວິນຍານເປັນຕົວຮັບຮູ້ຄວາມຮູ້ສຶກນັ້ນແຫຼະ. ຮັບຮູ້ຄວາມຮູ້ສຶກກໍເລີຍໄປເກີດໃນນະລົກນັ້ນເອງ. ບາດນີ້ຄົນທີ່ມີຄວາມພໍໃຈໃນຄວາມຢາກໄດ້ສິ່ງໃດສິ່ງໜຶ່ງ ແລ້ວໃຄ່ຄວນພິຈາລະນາ ເຮັດຈັ່ງໃດກູຊິໄດ້ວະ ແຕ່ໄດ້ມາກູຊິເຮັດຈັ່ງຊັ້ນ ກູຊິເຮັດຈັ່ງຊີ້ ໂອ້ ຢາກໄດ້ ຄິດຫາ ຢາກໄດ້ ຈັ່ງຊີ້ນະ. ຫຼືໄປລັກຂອງເຂົາມາແລ້ວມີຄວາມກັງວົນວ່າ ກູຊິເອົາໄປສ່ຽງໄວ້ໃສນໍ ກໍຊ່າງ. ອັນນີ້ແຫຼະ ຖ້າໃຈຂາດຕອນນັ້ນເດ ເປດ ເປດ ອັນນັ້ນນະ ຈັ່ງຊັ້ນ. ຄົນທີ່ລຸ່ມຫຼົງມົວເມົາໃນຊັບສົມບັດ ລຸ່ມຫຼົງ ກໍຄືວ່າມີຄວາມພາກພູມໃຈເຫຼືອເກີນ ເວລາໄດ້ ສົມມຸດວ່າຖືກຫວຍ ຖືກເລກເນາະ ໂອ້ຍ ມັນຊິເວົ້າລຳເພິງລຳພັນໄປ ເລື່ອງຝັນວ່າຈັ່ງຊັ້ນ ຝັນວ່າຈັ່ງຊີ້ ເອີຍ ຜູ້ນັ້ນໃຫ້ ຜູ້ນີ້ໃຫ້ຈັ່ງຊີ້ ດີໃຈ ປຶ້ມ ນັ້ນແຫຼະ ຄວາມຮູ້ສຶກອັນນັ້ນແຫຼະ. ນັ້ນແຫຼະ ສັດເດຍລະສານເປັນຈັ່ງຊັ້ນແຫຼະ. ນັ້ນແຫຼະ ມັນເປັນຄະຕິອັນນັ້ນ ໄປຕາມນັ້ນ ຄວາມຮູ້ສຶກນັ້ນ ນີ້ເອີ້ນວ່າຫຼົງນະ ນີ້ຫຼົງ. ຄົນທີ່ມີຄວາມວິຕົກກັງວົນ ຄິດອັນໃດກໍບໍ່ລົງໂຕ ຟຶດໆຟັດໆ ເອີ້ນວ່າວິຕົກ. ອັນນັ້ນ ໂອ້ຍ ອັນນີ້ກໍບໍ່ຄັກ ນີ້ ອັນນີ້ກໍບໍ່ຄັກ ເຮັດອີ່ຫຍັງກໍບໍ່ດີ ເຮັດອີ່ຫຍັງກໍບໍ່ລົງໃຈ ພັກໄວພັກໄວຢູ່ໃນຄວາມຄິດ ທ່ຽວເຮັດ ຖ້າຕາຍໃນອາລົມນັ້ນເດ ນັ້ນແຫຼະ ອະສຸລະກາຍ ອະສຸລະກາຍເປັນຈັ່ງຊັ້ນ ເປັນຜູ້ມີກາຍໄມ່ສວຍງາມ ເພາະວ່າມັນປຸງແຕ່ງຈິດ ຄິດຈັ່ງຊັ້ນກໍບໍ່ລົງໂຕ ຄິດຈັ່ງຊີ້ກໍບໍ່ລົງໂຕນັ້ນ ຫຼາຍຢ່າງ ນີ້ໃຫ້ໂດຍໄນຍະດຽວຊື່ໆ. ແຕ່ວ່າຄຳວ່າອຸເບກຂາເວທະນານີ້ ນັກພາວະນາເທົ່ານັ້ນຈັ່ງຊິຮູ້ໄດ້ບັດນີ້. ເຮົາຈຶ່ງເອົາກຳມະຖານ ຖານທີ່ຕັ້ງແຫ່ງການກະທຳອັນໜຶ່ງມາເປັນເຄື່ອງເກາະ ເຄື່ອງຍຶດ ເຄື່ອງໜ່ຽວເອົາໄວ້ສາກ່ອນ. ເຮົານີ້ເອົາລົມຫາຍໃຈເປັນທີ່ຕັ້ງຢູ່ແລ້ວ ເພື່ອໃຫ້ເກີດອາການປີຕິຂຶ້ນໃນລະຫວ່າງຄິ້ວ ຫຼື ອຸນາໂລມ. ນີ້ເປັນສັບທີ່ສະເພາະ ເຮົາເອົານຳມາໃຊ້ກັນຊື່ໆດອກ. ອຸນາໂລມ ກາງລະຫວ່າງຂົນຄິ້ວນັ້ນເອງ ລະຫວ່າງກາງຄິ້ວ. ໂຕນີ້ຊິເປັນໂຕຄອຍສັງເກດ ຄອຍພິຈາລະນາ ເວລາຄວາມຄິດໄປເຖິງເລື່ອງນັ້ນ ໄປເຖິງເລື່ອງນີ້ ຄວາມຮູ້ສຶກມັນຊິເກີດຂຶ້ນ. ເມື່ອຄວາມຮູ້ສຶກເກີດຂຶ້ນໃນຄວາມພໍໃຈກັບໄມ່ພໍໃຈ ສອງຢ່າງນີ້ ນັ້ນລະ ສຸຂະເວທະນາ ແລະ ທຸກຂະເວທະນາເກີດຂຶ້ນ. ເຮັດຈັ່ງໃດເຮົາຊິອຸເບກຂາເວທະນາ? ເຮົາຈຶ່ງຫາວິທີຕັ້ງຈຸດສູນກາງເປັນຕົວຮູ້ ຮູ້ຊຶ່ງອຸເບກຂາເວທະນານັ້ນເອງນະ ຕັ້ງໄວ້ເລີຍໃນອຸນາໂລມນີ້ແຫຼະ. ຕັ້ງໄວ້ນີ້. ຖ້າຈຸດອຸນາລົມນີ້ຫາຍໄປ ລີບກັບມາທີ່ລົມຫາຍໃຈ ເພາະວ່າກ່ອນມັນຊິເກີດຂຶ້ນ ເຮົາກໍຕ້ອງອາໄສລົມຫາຍໃຈຢູ່ແລ້ວ ອານາປານະສະຕິ. ເຮົາຊິເວົ້າລວມໆວ່າ ເປັນຜູ້ຢູ່ໃນກາຍຄືເກົ່ານັ້ນແຫຼະ ເພາະວ່າກາຍໃນກາຍອັນນີ້ກໍຄືລົມຫາຍໃຈກໍເປັນກາຍໃນກາຍອັນໜຶ່ງ ກະດູກກໍເປັນກາຍໃນກາຍອັນໜຶ່ງ ນັ້ນຄືເກົ່າ. ເຮົາຊິພິຈາລະນາອັນໃດອັນໜຶ່ງໃນເລື່ອງຂອງກາຍ ອາການ 32 ມັນກໍເປັນກາຍໃນກາຍທັງເບິດນັ້ນແຫຼະ. ແຕ່ວ່ານີ້ເຮົາເອົາອານາປານະສະຕິ ຫາຍໃຈເຂົ້າ ແລ້ວກໍເຮົາມີຄຳບໍລິກຳພ້ອມ. ຄຳບໍລິກຳນີ້ ບໍ່ແມ່ນວ່າຄົນເຮົາຊິມານັ່ງຈັບລົມຫາຍໃຈຢູ່ຈັ່ງຊັ້ນເບິດມື້ເບິດເວັນ ຈຶ່ງມີຄຳບໍລິກຳເອົາໄວ້ເປັນຄຳແທນຄຳຄິດນັ້ນເອງ. ໃຫ້ຄິດພຸດໂທຢູ່ຈັ່ງຊັ້ນ ວ່າສ່ວນມາກປົກກະຕິແລ້ວຄົນທັງຫຼາຍນີ້ ຕາເຫັນຫຍັງກໍຊ່າງ ຫູໄດ້ຍິນໄດ້ຟັງເລື່ອງໃດກໍຊ່າງ ມັນຊິຄິດໄປນຳເຂົາໂລດ. ສະນັ້ນຈົ່ງເອົາຄຳນີ້ມາຂົ່ມຄວາມຄິດໄວ້ ໃຫ້ຄິດຢູ່ໃນອາລົມດຽວ ຄວາມຮູ້ສຶກຄຳດຽວ ໃຫ້ຄິດຢູ່ໃນຄວາມຄິດດຽວ ຄືພຸດໂທ ພຸດໂທ ພຸດໂທໄປນັ້ນແຫຼະ. ແລ່ນຢູ່ມັນກໍພຸດໂທໄດ້ ແຕ່ວ່າຈັບລົມຫາຍໃຈບໍ່ໄດ້ ນັ້ນ. ອາບນ້ຳຢູ່ມັນກໍພຸດໂທໄດ້ ແຕ່ວ່າຈັບລົມຫາຍໃຈບໍ່ໄດ້. ນີ້ແຫຼະຈັ່ງວ່າ ເຮົາພະຍາຍາມທີ່ຢູ່ໃນກາຍເຮົາໃຫ້ໄດ້ນະ ເຮົາພະຍາຍາມທີ່ຢູ່ໃນກຳມະຖານ ຖານທີ່ຕັ້ງຂອງການກະທຳທາງໃຈຂອງເຮົາ ໃຫ້ມັນຢູ່ໃນອັນດຽວ ຢູ່ໃນອັນດຽວ. ທີນີ້ເຮົາກໍເລີຍຝຶກແຕ່ລະຄົນ ແຕ່ລະຄົນໃຫ້ຮູ້ຈັກຄຳວ່າ ຢູ່ໃນຄວາມຮູ້ສຶກອັນເປັນອຸເບກຂາໄດ້ບໍ່? ເວລາໃດມັນຄິດໄປ ມັນກໍຮູ້ສຶກໂຕ ເພາະວ່າຫຍັງ? ອາການປີຕິນິ່ມໜ່ວງຢູ່ລະຫວ່າງກາງໜ້າຜາກ ມັນຫາຍໄປພ້ອມເດ້. ເວລາຄິດເຖິງເລື່ອງນັ້ນເລື່ອງນີ້ເຂົ້າມາປັບ ອ້າວ ໄປແລ້ວ ພຸ້ນ ຫາຍໄປແລ້ວ ຈິດມາລວມເປັນໜຶ່ງແລ້ວ. ສະນັ້ນເຮົາຕ້ອງເຮັດໃຫ້ມັນເປັນເອກະຄະຕາຈິດ ເອກະຄະຕາລົມ ໃຫ້ມັນຢູ່ໃນອາລົມດຽວນັ້ນເອງ. ອາລົມໃດ? ອາລົມອຸເບກຂາ ເປັນກາງໆໄວ້. ແລ້ວເຮົາຊິຮູ້ເອງດອກວ່າ ຄວາມຄິດທັງຫຼາຍ ມັນກໍ່ພົບຊາດແບບໃດ. ຄວາມຄິດອັນໃດກໍຕາມ ທີ່ເຮົາເຂົ້າໄປຍຶດໝັ້ນຖືໝັ້ນກັບເລື່ອງໃດເລື່ອງໜຶ່ງ ແລ້ວເຮົາເກີດຄິດປຸງແຕ່ງເຂົ້າໄປ ຄວາມຮູ້ສຶກເກີດຂຶ້ນນັ້ນແຫຼະ ພົບຊາດເກີດຂຶ້ນແລ້ວ ພົບໄດ້ເກີດຂຶ້ນແລ້ວທັນທີເລີຍ. ເຮັດຈັ່ງໃດເຮົາຊິຢຸດຄວາມຄິດໄດ້? ເຮົາກໍເລີຍຕ້ອງເອົາຄວາມຄິດນີ້ ມາຈົດຈ່ອຢູ່ໃນອາລົມດຽວ ຄວາມຮູ້ສຶກດຽວ ຄວາມຮູ້ສຶກອັນເປັນອຸເບກຂາດຽວ ຫຼືເອີ້ນເອກະຄະຕາລົມ ເອກະຄະຕາຈິດ. ຖ້າມັນຕັ້ງໝັ້ນຢູ່ໃນອັນນີ້ແລ້ວ ຖ້າມັນມີແນວອື່ນເຂົ້າມາແຊກຊ້ອນ ຄຳວ່າເຂົ້າມາແຊກຊ້ອນກໍ ອັນເກີດຈາກຕາໄປເຫັນ ຕາເຫັນນັ້ນເຫັນນີ້ເຂົ້າໄປແລ້ວຄິດໄປນັ້ນ ເອົ້າ ມຶງຊິໄປໃສນີ້? ນີ້ແຫຼະ ຈັ່ງວ່າບອກວ່າໃຫ້ທຸກຄົນເອົາເຂົ້າມາໄວ້ເປັນເອກະຄະຕາຈິດ ເອກະຄະຕາລົມ. ຖ້າມັນຄິດໄປປັບ ຄວາມຮູ້ສຶກເກີດຂຶ້ນປັບ ລີບກັບມາທີ່ລົມຫາຍໃຈ ດຶງວືດຂຶ້ນໂລດ. ແມ່ນຍ່າງຢູ່ກໍຊ່າງ ດຶງຂຶ້ນມາເພື່ອຫຍັງ? ດຶງຂຶ້ນມາເພື່ອວ່າໃຫ້ມັນມາຢູ່ໃນອຸນາໂລມນັ້ນແຫຼະ. ແຕ່ນີ້ຍ່າງ ບໍ່ແມ່ນຍ່າງໄວ ຍ່າງທຳມະດາ ມັນສາມາດຈັບຈຸດອຸນາໂລມໄດ້ ຄືຜູ້ເພິ່ນເດີນຈົງກົມນັ້ນແຫຼະ ຝຶກຫັດເອົາ ແລ້ວກໍຮູ້ເອງນັ້ນແຫຼະວ່າມັນຊິເກີດຂຶ້ນແບບໃດ. ຫຼືຜູ້ທີ່ນັ່ງຢູ່ ຊິນັ່ງໃນທ່າໃດກໍຊ່າງ ຢຽດຊອຍກໍຕາມ ນັ່ງເກົ້າອີ້ກໍຕາມ ຫຼືນອນຢູ່ກໍຕາມ ເຫັນນັ້ນເຫັນນີ້ ມັນຊິຄິດໄປຕາມສິ່ງທີ່ເຫັນເດ້ບາດນີ້ ນັ້ນ ມັນໄປແລ້ວ ຄວາມຮູ້ສຶກນີ້ຫາຍ ກໍເລີຍຕ້ອງລີບກັບມາລົມຫາຍໃຈ ດຶງວືດຂຶ້ນມາໃໝ່. ແຕ່ວ່າບາດນີ້ເວລາເຮົາແບກຂອງໜັກ ທຳງານໜັກ ຂຸດບັກຈົກ ປຶກໆຢູ່ຈັ່ງຊີ້ ມັນບໍ່ອາດສາມາດຊິຈັບຈຸດອຸນາໂລມໄດ້ ຮ່າງກາຍມັນສະເທືອນແຮງ ຈັ່ງຊີ້ ກໍເລີຍໃຫ້ມີຄຳບໍລິກຳພາວະນາໄວ້ນຳ ໃຫ້ມີຄຳບໍລິກຳນັ້ນແຫຼະ ຈຶ່ງວ່າພຸດໂທ ພຸດໂທ ພຸດໂທໄປເລື້ອຍ ໃຫ້ມັນຊິນໄວ້ ມັນກໍເປັນເອກະຄະຕາຈິດ ຈິດຄິດຢູ່ໃນສິ່ງດຽວ. ບັດນີ້ຈັບລົມຫາຍໃຈເພີ່ມ ເປັນເອກະຄະຕາລົມພ້ອມ ນັ້ນແຫຼະ. ເອກະ ເອກະແປວ່າໜຶ່ງ ຄະຕາຄືອາລົມເປັນໜຶ່ງ ຄິດສິ່ງດຽວ ທຳໃຫ້ເກີດອາລົມເປັນໜຶ່ງ. ຖ້າມີສອງເດ ມັນກໍຊັງຜູ້ນັ້ນຮັກຜູ້ນີ້ ພໍໃຈກັບສິ່ງນັ້ນ ບໍ່ພໍໃຈກັບສິ່ງນັ້ນ ເລື່ອງນັ້ນ ພໍໃຈກັບຄົນຜູ້ນັ້ນ ບໍ່ພໍໃຈກັບຄົນຜູ້ນັ້ນນະ ບໍ່ພໍໃຈກັບສັດລ້ຽງນັ້ນ ໝູໝາກາໄກ່ນັ້ນ ຫຼືວ່າພໍໃຈກັບສັດລ້ຽງນັ້ນ ຊັບສົມບັດອັນນັ້ນ ຊັບສົມບັດອັນນີ້ ກໍວ່າໄປ ນັ້ນແຫຼະ. ຖ້າເຮົາມີເອກະຄະຕາລົມ ເອກະຄະຕາຈິດແລ້ວ ຖ້າເຮົາຕັ້ງໝັ້ນຢູ່ຈັ່ງຊີ້ ພົບຊາດມັນບໍ່ໄດ້ເກີດແລ້ວ ມັນບໍ່ໄຫຼໄປແລ້ວ. ສະນັ້ນຈຶ່ງບອກທຸກຄົນໄວ້ວ່າ ຖ້າເຮົາເຫັນເປັນເອກະຄະຕາລົມນີ້ ເອກະຄະຕາລົມນີ້ ມີອາລົມຄວາມຮູ້ສຶກອັນດຽວອັນເປັນອຸເບກຂາ ມັນຮູ້ຢູ່ບາດນີ້ ເຮັດຈັ່ງໃດ ເຮົາຊິ ພໍແຕ່ຄວາມຄິດອັນອື່ນເກີດຂຶ້ນນະ ການລະກິເລດ ການລະພົບ ການລະຊາດ ລະແບບໃດ ບໍ່ແມ່ນວ່າຕ້ອງຕັດຈັ່ງນັ້ນ ຕ້ອງທຳຢ່າງນີ້ເດ້. ຢູ່ໃນອາລົມດຽວນີ້ແຫຼະ ແລ້ວເຮົາຊິເປັນຜູ້ຮູ້ບາດນີ້ ຮູ້ຄວາມຄິດທີ່ມັນເກີດຂຶ້ນໄຫຼໄປ ໄຫຼໄປ ມັນຊິຄິດຢາກໄດ້ນັ້ນ ຢາກໄດ້ນີ້ ຊັງຜູ້ນັ້ນ ຊັງຜູ້ນີ້ ຄຽດຜູ້ນັ້ນຜູ້ນີ້ ນັ້ນລະມັນເຫັນເລີຍບາດນີ້ ນັ້ນລະຈຶ່ງບອກວ່າເຫັນຄວາມຄິດ ເຫັນແບບນັ້ນ. ຖ້າເຫັນແລ້ວ ຖ້າມັນເກີດຄວາມຮູ້ສຶກຈັ່ງໃດ ຈຶ່ງບອກວ່າກັບເຂົ້າມາອານາປານະສະຕິ ລົມຫາຍໃຈຟືດຂຶ້ນ ຈະຈັບຈຸດອຸນາລົມໄວ້ ດຽວມັນກໍຫຼອຍຄິດໄປອີກ ສູນຜູ້ນັ້ນ ຄຽດຜູ້ນັ້ນ ຮັກຜູ້ນັ້ນອີກ ດຶງຂຶ້ນມາ ເນຍ ທຳໃຫ້ມາກ ທຳໃຫ້ບ່ອຍ ດຽວມັນກໍຊິນເອງ ພົບມັນກໍດັບໃນຂະນະທີ່ເຮົາຕັ້ງຢູ່ໃນອາລົມດຽວນັ້ນເອງ. ນີ້ລະພົບ ພົບເກີດຂຶ້ນບໍ່ໄດ້ ເພາະວ່າຄວາມຮູ້ສຶກບໍ່ເກີດ ຄວາມຮູ້ສຶກພໍໃຈແລະບໍ່ພໍໃຈມັນບໍ່ເກີດ ມັນຢູ່ກາງໆ ຊິນເຂົ້າ ຊິນເຂົ້າບາດນີ້ ມັນກໍເລີຍການເຫັນອາລົມຄວາມຮູ້ສຶກນີ້ໄດ້ ເຫັນດູເຂົ້າ ດູເຂົ້າ ມັນກໍຄ່ອຍດັບໄປ ດັບໄປ ດັບໄປ ດັບໄປຂອງມັນເອງ. ແລະເຮົາເປັນຜູ້ດູຢູ່ເສີຍໆເດ້ ເຮົາບໍ່ໄດ້ໄປດັບມັນດອກ ບໍ່ໄດ້ໄປດັບ ບໍ່ໄດ້ໄປຕັດ ບໍ່ໄດ້ໄປລະອີ່ຫຍັງ ທຳອາລົມຄວາມຮູ້ສຶກໃຫ້ມັນເປັນກາງ ໃຫ້ມັນໄດ້ເທື່ອໜ້າ ດຽວມັນກໍດັບຂອງມັນເອງດອກ ຖ້າເຮົາເຫັນມັນລະນັ້ນ. ຄຳວ່າຊານຈຶ່ງເປັນຂອງທີ່ເພັ່ງຢູ່ໃນອາລົມດຽວ ໃນຄວາມຮູ້ສຶກດຽວນີ້ ຊານ ເອົາອັນໃດອັນໜຶ່ງນະ ມາເປັນເຄື່ອງເພັ່ງ ເອົາອັນໃດອັນໜຶ່ງ ບໍ່ເຂົ້າໃຈອີກແລ້ວ ຄຳວ່າເພັ່ງ ເພັ່ງຄືທຳໃຫ້ເກີດອາລົມແຫ່ງຄວາມຮູ້ສຶກອັນດຽວນັ້ນເອງ ຄວາມຮູ້ສຶກອັນເປັນອຸເບກຂານັ້ນແຫຼະ. ແລ້ວເຮົາຊິເຫັນດອກບາດນີ້ ເວລາສິ່ງທີ່ເຂົ້າມາກະທົບ ອັນເກີດຈາກຕາ ຫູ ຈະມູກ ລີ້ນ ກາຍຂອງເຮົາເອງ ຖ້າໃຈມັນຢູ່ເປັນອຸເບກຂາໄວ້ແລ້ວນີ້ ບາດຄຳວ່າສະຕິນີ້ຊິເປັນຜູ້ຕວດສອບ ເອົ້າ ຄິດໄປແລ້ວເນາະ ນີ້ຄືສະຕິ ເອົ້າ ຄິດໄປແລ້ວ ກັບຄືນມາ ແລ້ວກໍວືດເຂົ້າສູ່ລົມຫາຍໃຈ ອາການປີຕິກໍເກີດປັບ ນັ້ນ ສະຕິ. ຄິດໄປເລື່ອງຊັງຜູ້ນັ້ນ ເອົ້າ ນັ້ນ ເກີດອາລົມຄວາມຮູ້ສຶກແລ້ວເນາະ ດຶງວືດຂຶ້ນມາ ນີ້ສະຕິ. ສະຕິເປັນຜູ້ເຕືອນ ເປັນຜູ້ບອກ ເປັນຜູ້ເຫັນໂທດ. ສະມາທິ ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ສະມາທິເປັນຕົວກອງ ກອງຄວາມຮູ້ສຶກວ່າ ສະຕິເປັນຜູ້ຕວດ ເປັນຜູ້ສອບ ສະມາທິເປັນຜູ້ກອງ. ເຮົາກໍຊິເຫັນຄວາມຄິດທີ່ໄຫຼໄປ ແຕ່ໄມ່ມີອາລົມຄວາມຮູ້ສຶກ ເຫັນດູເຂົ້າ ດູເຂົ້າ ເຫັນດູເຂົ້າ ດູເຂົ້າ ເອົາໄປເອົາມາເລີຍເຫັນແຕ່ຄວາມຄິດທີ່ມັນໄຫຼໄປ ແຕ່ໄມ່ມີຄວາມຮູ້ສຶກເຂົ້າໄປຢູ່ໃນນັ້ນ ເປັນແຕ່ພຽງຜູ້ຮູ້ຜູ້ດູເສີຍໆ ແຕ່ໄມ່ເປັນຜູ້ຄິດ. ຖ້າເປັນຜູ້ຄິດ ມັນຊິມີອາລົມຄວາມຮູ້ສຶກ ດັ່ງນັ້ນມັນຈຶ່ງເຫັນຄວາມຄິດທີ່ມັນເກີດຂຶ້ນ ເພາະຄວາມຄິດນີ້ບໍ່ອາດສາມາດດັບໄດ້ດອກ. ແຕ່ເຮົາມີວິທີ ວິທີນີ້ແຫຼະ ຄືເຮັດອາລົມຄວາມຮູ້ສຶກໃຫ້ມັນເປັນເອກະຄະຕາລົມ ອາລົມເປັນໜຶ່ງ ໃນການເປັນອຸເບກຂາ. ແລະຄຳລະນີ້ມັນກໍລະໄປຂອງມັນເອງດອກ ຄຳວ່າລະມັ່ງ ຕັດມັ່ງ ສັກກາຍະທິດຖິ ຕັດແບບນັ້ນ ລະແບບນັ້ນ ລະແບບນີ້ ມຶງລະເຂົ້າໄປ ລະແຄ່ຄຳເວົ້ານັ້ນນະ. ແຕ່ເຮົາມີຄວາມຮູ້ສຶກເປັນອາລົມດຽວໄດ້ແລ້ວ ຄຳວ່າສະຕິຊິເປັນຜູ້ຕວດສອບດອກ ຊິເຫັນດອກ. ເຫັນຫຍັງ? ເຫັນຄວາມເປັນອະນິດຈັງຂອງຮ່າງກາຍ ເຫັນຄວາມທຸກຂອງຮ່າງກາຍ ເຫັນຄວາມເປັນອະນັດຕາ ຄືຄວາມເສຍໄປ ສິ້ນໄປ ດັບໄປຂອງຮ່າງກາຍນັ້ນ. ເມື່ອມັນເຫັນແລ້ວ ສະມາທິຊິເປັນຕົວຕວດສອບວ່າເຮົາບໍ່ມີຄວາມຍິນດີ ບໍ່ມີຄວາມພໍໃຈໃນຮ່າງກາຍອັນນີ້ອີກແລ້ວ ຫຼືເຮົາຮູ້ຄວາມເປັນທຳມະຊາດຂອງມັນ ທຸກຢ່າງເປັນອະນິດຈັງ ເປັນທຸກ ເປັນອະນັດຕາທັງເບິດເນຍ ໄຫຼເຂົ້າມາເບິ່ງ ທີ່ໄຫນບອກວ່າກາຍເປັນຂອງເຮົາ? ຕະກີ້ເຮົາເຄີຍຍຶດໄວ້ ເຮົາບໍ່ເຂົ້າໃຈ ບັດນີ້ເຮົາມາຟັງທຳ ເມື່ອຟັງທຳແລ້ວເຮົາປະຕິບັດ ເຮົາຕັ້ງຈິດເປັນກາງໄດ້ ຕັ້ງອາລົມເປັນກາງໄດ້ ມັນກໍເຫັນຄວາມເສື່ອມຂອງຮ່າງກາຍເຮົາເອງນັ້ນແຫຼະ ເຫັນຄວາມເສື່ອມ ເຫັນຄວາມບໍ່ທ່ຽງແທ້ແນ່ນອນ ເຫັນຄວາມເຈັບໄຂ້ໄດ້ປ່ວຍ ເຫັນຄວາມຫິວຮ້ອນໜາວສາລະພັດ ມັນບັງຄັບໄດ້ຢູ່ບໍ່? ບໍ່ໄດ້. ນັ້ນເອ ນີ້ເອງເນຍ ມັນກໍເຫັນຄວາມບໍ່ທ່ຽງແທ້ແນ່ນອນຕົວະ ສະຕິເດ້ ເປັນຜູ້ລະລຶກນຶກເຖິງຄວາມຈິງຂອງມັນ. ສະມາທິນີ້ ຊິຕວດສອບອາລົມວ່າມີຄວາມຮູ້ສຶກໃນຄວາມພໍໃຈຫຼືໄມ່ພໍໃຈຫຼືໄມ່. ຈຶ່ງບອກວ່າຄຳວ່າສະມາທິ ອັນເປັນອັບປະນາສະມາທິເນຍ ເປັນຜູ້ມີສະຕິຮູ້ຢູ່ໃນຄວາມວ່າງ ຫຼືອຸເບກຂານັ້ນເອງ. ຖ້າອຸເບກຂາແລ້ວ ວາງແລ້ວ ມັນກໍບໍ່ໄດ້ຍຶດໃນກາຍຫັ້ນຕົວະ. ມັນບໍ່ຍຶດໃນກາຍ ເຮັດຈັ່ງໃດກໍຊ່າງ ຮ່າງກາຍຕາຍແນ່ ທຸກຮ່າງກາຍເລີຍ ຕາຍເບິດ ທຸກສັບພະສິ່ງຂອງເປັນສຸນຍະຕາທັງເບິດເລີຍ ໂລກນີ້ເປັນຂອງວ່າງເປົ່າທັງເບິດເລີຍ ເນຍ ມັນກໍໄຫຼໄປ ສະຕິເດ້ ເປັນຜູ້ຕວດສອບຕົວນີ້ ໄຫຼໄປ ໄຫຼໄປ ສະມາທິເປັນຕົວກຣອງ ກຣອງໃດ? ກຣອງຄວາມຮູ້ສຶກ ວ່າເຮົາມີຄວາມຍຶດໝັ້ນຖືໝັ້ນຫຼືໄມ່ນັ້ນ ມັນກໍຄາຍອອກ ມັນກໍຄາຍອອກ ແມ່ນຄວາມຄິດທີ່ເກີດຂຶ້ນເອງ ກໍເປັນແຄ່ຜູ້ເຫັນຊື່ໆເດ້ ບັດນີ້ ເຮົາເປັນແຄ່ຜູ້ດູ ໄມ່ໃຊ່ຜູ້ລະ ໄມ່ໃຊ່ຜູ້ລະ ໄມ່ໃຊ່ຜູ້ຕັດ ເປັນແຄ່ຜູ້ຮູ້ນັ້ນແຫຼະ ເຖິງວ່າຜູ້ຮູ້ ຜູ້ຮູ້ນັ້ນນະ ເປັນຈັ່ງຊີ້. ບັດນີ້ຄຳວ່າຄວາມຄິດມັນເກີດຂຶ້ນເອງ ໂດຍເຮົາບໍ່ໄດ້ມີເຈດຕະນາໃນການຄິດເລີຍ ເປັນຫຍັງ? ສັນຍາເກີດຂຶ້ນ ສ່ວນມາກຊິສັນຍາໄຫຼໄປ ເຮົາກໍເລີຍເຫັນແຕ່ ເລີຍວ່າ ຖ້າສັນຍາມັນເກີດຂຶ້ນແລ້ວ ມັນບໍ່ມີເວທະນາເດ້ ມັນກໍດັບຕົວະ ເພາະວ່າເຮົາບໍ່ໄດ້ຄິດປຸງແຕ່ງ ເພາະວ່າສິ່ງນັ້ນມັນເກີດຂຶ້ນ ມັນເປັນສັນຍາ ອາລົມຄວາມຮູ້ສຶກອັນເກົ່າທີ່ເຄີຍຜ່ານມາໄຫຼຂຶ້ນ ນັ້ນແຫຼະ ເຮົາຈຶ່ງບໍ່ໄດ້ຄິດປຸງແຕ່ງໃຫ້ໃນຄວາມຢາກໄດ້ດັ່ງໃຈເດ້ບັດນີ້ ໄມ່ມີຄວາມຍິນດີພໍໃຈ ແລະ ໄມ່ພໍໃຈຢູ່ໃນນັ້ນ ຈຶ່ງເອີ້ນວ່າສັນຍາເວທະຈິດຕະນິໂລດ ບໍ່ແມ່ນການເຂົ້າฌານເດ້ ຖ້າເຂົ້າໄປອີກກໍຍັງວ່າອີກແບບໜຶ່ງ ສັນຍາເວທະຈິດຕະນິໂລດສະມາບັດ ອັນເຂົາເຂົ້າฌານ ອັນນັ້ນເຂົາເຈົ້າເຂົ້າฌານທຳມະດາ ຜູ້ເພິ່ນດັບແລ້ວ ຜູ້ເພິ່ນສິ້ນແລ້ວ ເພິ່ນເຂົ້າฌານ ໃຫ້ຕັດຄຳວ່ານິໂລດສະມາບັດອອກ ໃຫ້ຕັດອອກອັນນັ້ນ ເປັນຫຍັງ? ຖ້າເຂົ້າฌານສີ່ ຫຼື ອະຮູປະฌານສີ່ ກໍເອີ້ນວ່າສັນຍາເວທະຈິດຕະນິໂລດສະມາບັດ ເພື່ອຫຍັງ? ເພື່ອລະງັບດັບເວທະນາທາງກາຍ ໃຈເຂົາເຈົ້າບໍ່ມີແລ້ວ ແຕ່ວ່າຄວາມເຈັບປວດ ຄວາມປ່ວຍ ຄວາມເປັນໂລກກະດູກຜຸ ຄວາມເຈັບແຮງ ເຂົາເຈົ້າເລີຍເຂົ້າໄປດັບຄວາມຮູ້ສຶກໂດຍທາງກາຍ ມັນຂາດສູນສິ້ນ. ຖ້າຜູ້ໃດເຂົ້າ ฌານສີ່ໄດ້ແລ້ວ ຊິເຂົ້າໃຈເອງດອກ ວ່າມັນວ່າງຂາດຈາກຮ່າງກາຍ ມັນບໍ່ມີຫຍັງເລີຍ ວ່າງຢ່າງຍິ່ງ ວ່າງບໍ່ມີຫຍັງເລີຍ ອັນນັ້ນ ນັ້ນແຫຼະ ຖ້າຜູ້ໃດເຂົ້າฌານສີ່ເປັນແລ້ວ ຈັ່ງເອົາ ฌານສີ່ນັ້ນແຫຼະ ເອົາຄວາມທີ່ມັນເປັນວ່າງໆນັ້ນແຫຼະ ມາທຽບໃສ່ຕອນທີ່ມັນວ່າງ ທັງໆທີ່ບໍ່ໄດ້ເຂົ້າຫຍັງລະ ທັງໆທີ່ຕາດີໆ ຫູດີໆຢູ່ນີ້ລະ ຢູ່ກັບໂລກທຳມະດານີ້ ເຫັນນັ້ນເຫັນນີ້ ຄວາມຮູ້ສຶກມັນເລີຍບໍ່ເກີດຂຶ້ນ. ຖ້າຈະທຽບນະ ທຽບການເຫັນຂອງພະອະລະຫັນ ທຸກຄົນບໍ່ທັນໄດ້ເປັນອະລະຫັນ ເຮົາຂີ່ລົດໄປນຳທາງ ເຮົາເຫັນເສົາໄຟ ເຫັນຕົ້ນໄມ້ ເຫັນທົ່ງນາກວ້າງໄກ ເຫັນເສົາໄຟ ເຫັນສາຍໄຟ ເຮົາກໍສັກແຕ່ເຫັນຊື່ໆເດ້ນັ້ນນະ ເຮົາບໍ່ໄດ້ໄປຄິດເລື່ອງເສົາໄຟເສົານັ້ນຂີ້ຮ້າຍຫຼືງາມ ບໍ່ໄດ້ຄິດເດ້ ມັນເລີຍບໍ່ມີຄວາມຮູ້ສຶກກັບສິ່ງນັ້ນ. ອັນນັ້ນຈຶ່ງວ່າແຄ່ຮູ້ ແຄ່ຮູ້ ແຄ່ເຫັນ ແຄ່ດູ ແຄ່ໄດ້ກິ່ນ ເນຍ ແມ້ກະທັ່ງລົດຊາດອາຫານທີ່ກິນເຂົ້າໄປນີ້ ກໍຮູ້ຢູ່ ແຕ່ວ່າບໍ່ຕິດເຂົ້າໄປ ພໍໃຈຫຼືໄມ່ພໍໃຈຫຼືໄມ່ກໍບໍ່ມີ ກໍຮູ້ຢູ່. ແລ້ວໄປທຽບໂດຍເນີຍຍະນັ້ນ ເຂົາເຈົ້າວາງໄດ້ແບບນັ້ນ ທັງໆທີ່ຕາມືນຢູ່ນີ້ແຫຼະ ທັງໆທີ່ເຫັນຢູ່ ທັງໆທີ່ເວົ້າໂປ່ງເປ່ງໂປ່ງເປ່ງຢູ່ນີ້ແຫຼະ ບໍ່ມີຄວາມຍິນດີພໍໃຈກັບສິ່ງໃດອີກ ມັນເລີຍເຫັນໄປທຳມະດາ ເຫັນທຳມະດາ. ທຸກຄົນເຄີຍຂີ່ລົດຜ່ານເສົາໄຟກໍແລ້ວກັນນາເນາະ ຄິດນຳມັນບໍ່ຊັ້ນ ເສົາໄຟທີ່ເທີເລີຢູ່ນັ້ນນະ ແມ່ນຄິດໄປດຽວນີ້ກໍບໍ່ໄດ້ຄິດວ່າຊັງມັນຫຼືຮັກມັນເດ້ ໃນເສົາໄຟອັນນັ້ນ. ທຸກຄົນເຄີຍຂີ່ລົດມໍເຕີໄຊ ຫຼືຢືນຢູ່ໃນຫຼັງເກັງລົດນີ້ ລົມມັນວືໆໃສ່ຫູນັ້ນນະ ກໍບໍ່ໄດ້ຄິດນຳລົມມັນເດ້ລະ ນີ້ຄືການໄດ້ຍິນແມ່ນບໍ່? ນັ້ນແຫຼະ ກໍບໍ່ໄດ້ຄິດນຳລົມເດ້ລະ ຄູນຄິດໄປຫາເລື່ອງໃໝ່ໆຢູ່ພຸ້ນ ຄິດໄປເຫັນ ໂອ້ຍ ອີນັ້ນງາມເນາະ ຖ້າຜູ້ຄິດນຳມັນ ເຫັນເຂົາເຮັດນັ້ນ ເຫັນເຂົາເຮັດຫຍັງກໍ ຫຶ ນະ ເປັນເລື່ອງເປັນລາວ ອັນນັ້ນອັນນີ້ ລົດແລ່ນສວນໄປຜ່ານມາຊິ ອູ້ ລົດຄັນຄືງາມແທ້ ພຸ້ນ ມັນຄິດໄປພຸ້ນ ແຕ່ວ່າຫູນີ້ມັນບໍ່ຄິດ ຫູທີ່ໄດ້ຍິນມັນບໍ່ຄິດ ວ່າມັນພໍໃຈລົມຫຼືບໍ່ພໍໃຈລົມ ນັ້ນແຫຼະ ແບບນັ້ນ ຖ້າວ່າດັບທາງຫູ ຢຸດຄວາມຄິດອັນເກີດຈາກຫູ ເປັນແບບນັ້ນ ມັນຫູຍິນຢູ່ ກໍຄືເຫັນເສົາໄຟນັ້ນແຫຼະ ຕາມັນກໍເຫັນຢູ່ ຫູກໍໄດ້ຍິນຢູ່ ນີ້ ທຽບເອົາໂດຍໄນຍະນີ້ ເຂົາເຈົ້າເປັນແບບນັ້ນ ແລ້ວເຮົາຈຶ່ງມີວິທີໃນການຝຶກຫັດປະຕິບັດ ເ ເຮົາຕ້ອງທຳອາລົມຂອງເຮົາເປັນອາລົມດຽວໄດ້ສາກ່ອນ ເປັນກາງໆໄດ້ສາກ່ອນ ເປັນອຸເບກຂາໄດ້ສາກ່ອນ. ບາດນີ້ເຮົາຈັ່ງຊິເຫັນມັນດອກ ເຫັນຄວາມຄິດ ເຫັນຄວາມຮູ້ສຶກທີ່ມັນເກີດ. ຄວາມຄິດ ຄິດກັບເລື່ອງນັ້ນເລື່ອງນີ້ ຄວາມຮູ້ສຶກເກີດ ນັ້ນແຫຼະ ພົບເກີດຂຶ້ນ ເກີດແບບນັ້ນ. ຈຶ່ງບອກວ່າແຕ່ລະຄົນປະຕິບັດທຳນັ້ນນະ ມັນບໍ່ໄດ້ໄປຕັດຫຍັງດອກ ມັນບໍ່ໄດ້ໄປລະ ແຕ່ວ່າມັນເປັນເຫັນ ຮູ້ ເນຍ ສັກແຕ່ວ່າຮູ້ນີ້ ຮູ້ເສີຍໆ ບາດນີ້ ນັ້ນແຫຼະ ເປັນຜູ້ຮູ້ ເປັນຜູ້ດູ ນັ້ນນະ. ເຮົາກໍຮູ້ຢູ່ ເປັນຈັ່ງຊັ້ນຈັ່ງຊັ້ນ ກໍປ່ອຍໄປ ບໍ່ມີອາລົມຄວາມຮູ້ສຶກໃນຄວາມຢາກໃຫ້ໄດ້ດັ່ງໃຈ ບໍ່ຢາກໃຫ້ເປັນ ບໍ່ມີ ມີແຕ່ຮູ້ ຮູ້ໃນປັດຈຸບັນນະ ນັ້ນລະ. ວິທີຂອງເຮົາຈຶ່ງມີວິທີແບບນີ້ ເປັນຫຍັງຈັ່ງສອນຈະຕຸອຸນາໂລມ ກຳມະຖານມັນມີຕັ້ງ 40 ຢ່າງ ຖ້າເອົາອັນໃດອັນໜຶ່ງມັນເຍອະແຍະ ເຮົາຈຶ່ງເອົາໂຕນີ້ ເປັນວິທີທີ່ລັດສັ້ນທີ່ສຸດແລ້ວເດ້. ຖ້າຜູ້ໃດຈັບຈຸດອຸນາໂລມໄດ້ ລັດສັ້ນແລ້ວເດ້ນີ້ ໝາຍເອົາໝ່ອງບໍ່ມາເກີດເລີຍເດ້ນີ້. ຖ້າຜູ້ໃດຕັ້ງໝັ້ນເປັນອາລົມດຽວໄດ້ນີ້ ເອກະຄະຕາຈິດ ເອກະຄະຕາອາລົມໄດ້ນີ້ນະ ຖ້າມັນຄິດເລື່ອງນັ້ນເລື່ອງນີ້ ມຶງຊິຄິດໄປຫຍັງ? ນັ້ນສະຕິບອກ ສະຕິເຈົ້າຂອງເອງ ລະລຶກເອົາເອງລະ ມຶງຄືບໍ່ກັບມາຫາລົມດອກ? ກໍກັບເຂົ້າມາໃນລົມກັບອຸນາໂລມເປັນອັນໜຶ່ງດຽວກັນໄປເລື້ອຍໆ ມັນຄິດໄປອີກ ນີ້ກໍຈັບມາອີກ ໃຫ້ມັນຢູ່ອຸເບກຂານັ້ນເອງ ເຮັດໄປເລື້ອຍໆ ທຳໃຫ້ມາກ ທຳໃຫ້ບ່ອຍ ມັນກໍຊິນຕົວະບາດນີ້. ເມື່ອມັນຊິນແລ້ວ ມັນກໍບໍ່ຄ່ອຍຄິດກັບເລື່ອງນັ້ນເລື່ອງນີ້. ນີ້ແຫຼະ ເຖິງວ່າຄົນພາວະນາບໍ່ຄ່ອຍສຸງສິງດອກ ເຂົາເຈົ້າຮັກສາອາລົມເຂົາເຈົ້າ ບໍ່ຄ່ອຍສຸງສິງໄປເວົ້າເລື່ອງນັ້ນເລື່ອງນີ້ດອກ. ຄືຜູ້ເຂົາຮູ້ແລ້ວ ເຂົາບໍ່ຢາກປາກມາກດອກ ບາດນີ້ຜູ້ເຂົາຮູ້ແລ້ວນະ ບໍ່ແມ່ນແລ່ນໄປຫາສອນ. ພວກບໍ່ຮູ້ນີ້ຢາກຫາສອນ ເພາະວ່າຄຳນວນເອົາ ຄາດຄະເນເອົາ ຕ້ອງຢ່າງນັ້ນ ຕ້ອງຢ່າງນັ້ນ ຕ້ອງຢ່າງນັ້ນ. ລອງແມ້ ລອງຂັດເບິ່ງແມ້ ມັນບໍ່ສູນຂຶ້ນໂລດ ມັນບໍ່ພໍໃຈ. ກໍອີ່ຫຼີນີ້ແຫຼະ ລອງເບິ່ງແມ້ວະ. ລອງເຂົາມາດ່າເບິ່ງດູ. ຄືເຂົາມາເວົ້າໃຫ້ເຮົາຟັງ ອັນ ฉันได้สกิทาคามีแล้ว ເບາະ ອີຫ່າມຶງວ່າ ມັນສູນວ່າຊັ້ນ ເຫັນບໍ່? ສະກິທາຄາແມ່ມຶງບໍ່ແນວນັ້ນ. ມັນເປັນຈັ່ງໃດສະກິເນາະ? ນັ້ນແຫຼະ ບາງຄົນບໍ່ໄດ້ວ່າທຳມະດາເດ້ ວ່າ ฉัນປ່ອຍວາງໝົດແລ້ວ ຊັ້ນ. ໂອ້ຍ ອີຫ່າມຶງເອີຍ ເຮົາກໍວ່າຈັ່ງຊີ້ແຫຼ້ວ. ປ່ອຍວາງຈັ່ງໃດ? ເບິ່ງແຕ່ຜົວມຶງກໍນັ່ງຢູ່ຫັ້ນ ລູກມຶງກໍຫຼິ້ນທວນໆຢູ່ ປ່ອຍວາງບໍ່ຈັ່ງຊັ້ນນະ? ໄປຫັ້ນເດ້ ມັນບໍ່ແມ່ນແນວເວົ້າຫຼິ້ນ ປ່ອຍວາງ ມັນຕ້ອງເຫັນຄວາມຄິດທີ່ໄຫຼໄປ ແຕ່ວ່າບໍ່ເປັນຜູ້ຄິດ ແຄ່ເຫັນຊື່ໆ. ຫຼາຍໆຄົນກໍອາດຈະມາພົບພໍ້ໃໝ່ໃນການບໍ່ເຂົ້າໃຈວ່າປົກກະຕິແລ້ວຄົນເຮົາຄິດເລື່ອງໃດກໍຊິມີອາລົມຄວາມຮູ້ສຶກກັບເລື່ອງນັ້ນ ໃນຄວາມພໍໃຈມັ່ງ ບໍ່ພໍໃຈມັ່ງ. ແຕ່ວ່າຖ້າເຮົານຳທຳມະໂດຍເອກະຄະຕາຈິດ ເອກະຄະຕາອາລົມ ອາລົມຄວາມຮູ້ສຶກອັນດຽວໄດ້ນີ້ແຫຼະ ເຮົາຊິເຫັນຄວາມຄິດທີ່ມັນໄຫຼໄປຈົນວ່າງົງ ງົງກໍມີເດ້ ງົງວ່າ ເຮີ້ຍ ກູຜິດຫຼືກູຖືກ ເປັນທຳມະດາ. ເຫັນຄວາມເກີດ ເຫັນຄວາມດັບຂອງຄວາມຄິດ ແຕ່ວ່າເຈົ້າຂອງບໍ່ມີອາລົມຄວາມຮູ້ສຶກໃນສິ່ງທີ່ຄິດນັ້ນເອງ ມັນກໍເລີຍງົງແດ່ ກູຖືກຫຼືກູຜິດຫຼືອີ່ຫຍັງກັນແນ່ນໍ ຫັ້ນແຫຼະ. ໃຫ້ທຸກຄົນມາຢູ່ໃນອາລົມດຽວໃຫ້ມັນໄດ້. ອາລົມນີ້ຄືອາລົມອັນເປັນອຸເບກຂາ. ເປັນຫຍັງຄືວ່າອາລົມ? ໃຫ້ເອົາຄວາມຮູ້ສຶກວ່າພໍໃຈກັບບໍ່ພໍໃຈນັ້ນ ມາເປັນເຄື່ອງວັດອາລົມ ວັດອາລົມຄວາມຮູ້ສຶກ. ໂຕພໍໃຈກໍໄປເກີດລະ ພໍໃຈໃນທາງບຸນກໍໄປເກີດແບບທາງບຸນ ພໍໃຈໃນທາງບາບ ພໍໃຈໃນການຊິໄປຂ້າສັດ ກໍໄປເກີດຕາມຂ້າສັດນັ້ນແຫຼະ ໄປຫານະລົກ ໄປຫາເປດ ຫາອະສຸລະກາຍ ຫາເດຍລະສານໄປຫັ້ນແຫຼະ. ນັ້ນແຫຼະຄືຄວາມບໍ່ຮູ້ ອະວິຊຊາຄືບໍ່ຮູ້. ເຮົາຖືກປິດບັງ ເພາະຕັ້ງແຕ່ເຮົາເກີດມາ ກໍຖືກສອນກັນໃຫ້ປາດຖະໜາຄວາມສຸກ ໃຫ້ດີ້ນລົນຂົນຂວາຍ ໃຫ້ໄດ້ ໃຫ້ດີ ໃຫ້ມີ ໃຫ້ເປັນ ເປັນຈັ່ງຊັ້ນ. ຈຶ່ງມີການສ່ຽມສອນກັນຫຼາຍໆຢ່າງ ເພື່ອວ່າໃຫ້ໄປເພິ່ງພາຜູ້ອື່ນກໍມີ ຄືການອາໄສສິ່ງສັກສິດນັ້ນເອງ. ຖືຜີ ເອີ້ນວ່າຖືຜີ ຖືສາງນາງໄມ້ເທວະດາ ຖືວ່າພະອິນພະພົມເປັນສິ່ງສັກສິດ ຊິເສກນັ້ນນີ້ໃຫ້. ເອົາໄປມາແລ້ວຖືຮອດພະພຸດທະເຈົ້າ ພະພຸດທະຮູບ ວ່າຊິເປັນຜູ້ເສກຄວາມສຸກ ຄວາມສົມຫວັງ ຄວາມສົມປາດຖະໜາໃຫ້ໄດ້ ແລ້ວມັນເລີຍອອກນອກลู่ນອກທາງໄປແລ້ວ ບໍ່ຕົງກັບພະທຳ. ທຳນີ້ຄືຄວາມຈິງຂອງຊີວິດນະ ບໍ່ຕົງ. ນອກຈາກວ່າ ຜູ້ມາຝຶກກຳມະຖານ ຜູ້ໄດ້ຍິນໄດ້ຟັງທຳແລ້ວ ຈັ່ງຊິເຂົ້າໃຈຄຳວ່າທຳມະ. ທຳມະເປັນຄວາມຈິງຂອງຊີວິດ ບໍ່ໄດ້ກ່ຽວກັບສາສະໜາຊະດ້ວຍຊ້ຳໄປ. ບໍ່ໄດ້ກ່ຽວກັບວ່າສາສະໜານັ້ນຈັ່ງປະຕິບັດແບບນີ້ໄດ້ ສາສະໜານັ້ນປະຕິບັດແບບນັ້ນໄດ້. ສາສະໜາໃດກໍຊ່າງ ມັນກໍມີລົມຫາຍໃຈອັນດຽວກັນ. ສາສະໜາໃດກໍຕາມ ມັນກໍຫິວເຂົ້າຫິວນ້ຳ ປ່ວຍໄຂ້ ແລະ ຕາຍຄືກັນ. ເນຍ ນີ້ຄືທຳມະ. ເຮັດຈັ່ງໃດເຮົາຊິເຫັນຄວາມຈິງຂອງຊີວິດໄດ້? ຖ້າບໍ່ມາຟັງຄຳສອນພຸດທະເຈົ້າ ນັ້ນແຫຼະ ມັນກໍເລີຍບໍ່ເຂົ້າໃຈ ກໍເລີຍຄິດວ່າມີພະເຈົ້າເສກນັ້ນເສກນີ້ໃຫ້ ເຮັດໃຫ້ສຸກມັ້ງ ເຮັດໃຫ້ທຸກມັ້ງ. ນັ້ນແຫຼະ ມັນເລີຍອອກນອກແນວ ບໍ່ມີຄວາມເຊື່ອວ່າສັດໂລກເປັນໄປຕາມກຳ ການກະທຳເຈົ້າຂອງນັ້ນແຫຼະເຮັດໃຫ້ເຈົ້າຂອງເປັນເອງ ເລື່ອງໃດກໍດີ. ນັ້ນແຫຼະ ສຳລັບຜູ້ທີ່ຖາມວ່າປະຕິບັດຜິດ ຫຼື ປະຕິບັດຖືກ ບາງຄັ້ງເຫັນຄວາມຄິດເຈົ້າຂອງເກີດຂຶ້ນ ແຕ່ວ່າງົງວ່າມັນເປັນໄປໄດ້ຈັ່ງໃດ. ແຕ່ເກົ່າມັນເຄີຍມີຄວາມຮູ້ສຶກໃນຄວາມພໍໃຈມັ້ງ ໄມ່ພໍໃຈມັ້ງ ເປັນທຳມະດາ ມັນເຫັນໃໝ່. ທີນີ້ໃຫ້ມີຫຼັກຍຶດເອົາໄວ້ ຄືເອກະຄະຕາຈິດ ເອກະຄະຕາລົມນັ້ນເອງ. ເອກະຄະຕາຈິດໃຫ້ມີຄວາມຄິດດຽວ ເວລາຍ່າງໄປຍ່າງມາ ທີ່ມັນບໍ່ອາດສາມາດທີ່ຊິຈັບຈຸດອຸນາໂລມໄດ້ ອຸເບກຂາໃນທາງກາຍແບບນັ້ນໄດ້ ກໍເລີຍວ່າເອົາພຸດໂທ ພຸດໂທ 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 ລົວໄປເລື້ອຍ ລົວໄປເລື້ອຍ. ຂັບລົດຢູ່ມັນກໍພຸດໂທໄດ້ນະ ແລ່ນຢູ່ກໍພຸດໂທໄດ້. ນີ້ເອີ້ນວ່າເອກະຄະຕາຈິດ ຈິດຄິດແຕ່ສິ່ງດຽວ. ເອກະຄະຕາລົມເດ ເວລານັ່ງສະມາທິ ມັນຈັ່ງສາມາດເກີດເປັນເອກະຄະຕາຈິດ ເອກະຄະຕາລົມໄດ້ ຄວາມຄິດກັບຄວາມຮູ້ສຶກເປັນໜຶ່ງດຽວກັນໄດ້. ບັດນີ້ມັນກໍເລີຍມາເປັນທີ່ສຸດຂອງວ່າເອກະຄະຕາລົມເປັນອາລົມດຽວ ໃນຄວາມວ່າງອັນເປັນອຸເບກຂາ. ເພື່ອຫຍັງ? ເພື່ອຊິເຫັນຄວາມຄິດນັ້ນເອງ. ເຮົາເຫັນຄວາມຄິດໄປເລື້ອຍໆໆຂອງເຮົາ ແຕ່ວ່າເຮົາບໍ່ມີອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ເພາະຄວາມຄິດນັ້ນຄືສັນຍາຂັນ ທີ່ມັນກະຜຸດຂຶ້ນມາເປັນທຳມະດາຂອງມັນ. ເປັນຄວາມຜຸດຂຶ້ນມາ ຜຸດຂຶ້ນມາ ເຮົາກໍເຫັນມັນໄປເລື້ອຍ ເຫັນມັນໄປເລື້ອຍ. ມັນກໍດັບເວທະນາຫັ້ນຕົວະ ດັບເວທະນາ ເພາະວ່າມັນບໍ່ມີຄວາມຮູ້ສຶກໃນຄວາມພໍໃຈກັບໄມ່ພໍໃຈ ເລີຍເອີ້ນວ່າດັບເວທະນາ ເລີຍເອີ້ນວ່າສັນຍາເວທະຍິຕະນິໂຣດ ກະແມ່ນຂາດຈາກຄວາມເປັນໂຕຕົນຫັ້ນຕົວະ ບາດນີ້ ກະຂາດຈາກຄວາມເປັນອັດຕາ ຂາດຈາກຄວາມເປັນໂຕຕົນແລ້ວ ນີ້ຕ່າງຫາກ. ເພາະວ່າຄວາມຄິດທີ່ເຮົາເຫັນໄປເດ້ ບາດນີ້ ເລີຍເອີ້ນອັບປະທານ. ຕະກີ້ມັນເປັນອຸປະທານ ທີ່ເຮົາຄິດສິ່ງໃດ ຢາກໄດ້ສິ່ງນັ້ນ ຢາກໄດ້ສິ່ງນີ້ ຕາມຄວາມຮູ້ສຶກໃນຄວາມພໍໃຈ ເລີຍເອີ້ນອຸປະທານ. ຖ້າບໍ່ພໍໃຈ ມັນກໍເລີຍເປັນຄວາມທຸກນັ້ນ ສຸກກັບທຸກເລີຍເປັນຂອງຕິດກັນຢູ່ແບບນັ້ນ. ບັດນີ້ເຮົາເຫັນຄວາມຄິດທີ່ມັນໄປໄຫຼໄປຊື່ໆນີ້ ເລີຍເອີ້ນອັບປະທານ ວ່າງ ວ່າງສິ່ງທີ່ເຄີຍຢາກໄດ້ມາກ່ອນແລ້ວ ວ່າງອຸປະທານ ວ່າງຄວາມຍຶດໝັ້ນຖືໝັ້ນນັ້ນເອງ ວ່າງອາລົມຄວາມຮູ້ສຶກໃນຄວາມພໍໃຈໄດ້ເນຍ. ເມື່ອວ່າງອາລົມຄວາມຮູ້ສຶກໃນຄວາມພໍໃຈໄດ້ ເລີຍເອີ້ນອັບປະທານ ສູນສິ້ນ ເອີ້ນສັນຍາເວທະຍິຕະນິໂຣດກໍໄດ້ ສຸນຍະຕາກໍແມ່ນ ສຸນຍະຕະວິໂມກກໍໄດ້ ຈິດຢູ່ໂດຍລຳພັງ ບໍ່ໄດ້ອາໄສສິ່ງໃດອີກ ນັ້ນ ເປັນຈັ່ງຊັ້ນ ໄດ້ເບິດນັ້ນແຫຼະ ຊື່ມັນ ນິບພານກໍໄດ້. ນິບພານແປວ່າດັບ ດັບຄວາມຮູ້ສຶກທີ່ຍິນດີພໍໃຈນັ້ນແຫຼະ ດັບຕົວດຽວນີ້ກໍຈົບລະ ບໍ່ຕ້ອງໄປຕັບອີ່ຫຍັງມັນດອກ ບໍ່ຕ້ອງໄປດັບຫຍັງອີກ. ສະນັ້ນ ຖ້າເຮົາມີອາລົມດຽວໄດ້ແລ້ວ ເຮົາຊິເຂົ້າໃຈດອກນາ ຈຶ່ງວ່າເປັນຜູ້ດູເສີຍໆ ເນຍ ດູເສີຍໆ. ສະນັ້ນຕ້ອງມີການຝຶກເດ້ ບໍ່ແມ່ນການຄຳນວນຄາດຄະເນເອົາເດ້ ຄາດຄະເນເອົາ ຄາດເທົ່າໃດກໍຊ່າງ ມີແຕ່ຕໍ່ໄປເລື້ອຍ ຕໍ່ພົບຕໍ່ຊາດໄປເລື້ອຍ ເພາະວ່າເຈົ້າຂອງບໍ່ເຂົ້າໃຈ ການທີ່ດັບຄວາມຮູ້ສຶກດັບແບບໃດ ຢຸດຄວາມຮູ້ສຶກຢຸດແບບໃດ. ນັ້ນແຫຼະ ຈຶ່ງບອກວ່າທຸກຄົນຕັ້ງເອກະຄະຕາຈິດ ເອກະຄະຕາລົມໄວ້ ເຮັດໄປ ເຮັດໄປເລື້ອຍໆ ສັກວັນໜຶ່ງມັນກໍເຫັນດອກ ເຫັນຄວາມເກີດຂອງເຈົ້າຂອງເອງນັ້ນແຫຼະ. ເມື່ອເຫັນແລ້ວມັນກໍຢຸດຂອງມັນເອງນະ ບໍ່ໄດ້ໄປຢຸດມັນດອກ ເຮົາເປັນຜູ້ດູໄປເສີຍໆ. ສະຕິຊິເປັນຜູ້ຕວດສອບໃນຄວາມວ່າເປັນອະນິດຈັງ ເປັນທຸກຂັງ ເປັນອະນັດຕາດອກ ສະຕິນັ້ນນະ. ສະມາທິກໍຊິມາກອງອີກທີໜຶ່ງວ່າ ເປັນຜູ້ຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາເອງ. ນີ້ແຄ່ຄຳເວົ້າເດ້ ຄວາມຮູ້ສຶກຈິງໆຕ່າງຫາກລະ ໃນຄົນຜູ້ນັ້ນຜູ້ນັ້ນຊິລະໄດ້ຫຼືບໍ່ໄດ້ກໍຕ່າງຫາກລະ. ແລະ ສຳລັບຜູ້ຖາມອັນວ່າເຫັນຄວາມຄິດທີ່ມັນໄຫຼໄປ ຕົກໃຈຈິງຫຼືໄມ່ຈິງອັນນັ້ນນະ ກໍຢ່າໄປຍຶດມັນເທົ່ານັ້ນແຫຼະ ຖືກແລ້ວ ຖືກທາງແລ້ວ. ມັນບໍ່ມີຄວາມຮູ້ສຶກ ເອົາອັນນັ້ນແຫຼະຢືນຢັນ ໄມ່ມີຄວາມຮູ້ສຶກໃນຄວາມພໍໃຈ ເອົາຄວາມຮູ້ສຶກເຈົ້າຂອງວ່າມັນບໍ່ມີຄວາມຮູ້ສຶກໃນຄວາມພໍໃຈອີກແລ້ວ. ເວລາເຮົາເຫັນຄວາມຄິດທີ່ມັນຄິດໄປເລື່ອງນັ້ນເລື່ອງນີ້ກໍຊ່າງ ອັນນັ້ນແຫຼະດັບພົບແລ້ວ. ຕ້ອງທຳໃຫ້ມາກ ເຮັດໃຫ້ມັນເຊື່ອມຕໍ່ກັນໄດ້ຕະຫຼອດ 24 ຊົ່ວໂມງ. ມີສະຕິຮູ້ຢູ່ທຸກເມື່ອ ຈັ່ງຊັ້ນແຫຼະ. ເອົາ ສະມາທານ. ນະໂມ.